ପହେଲା କେନ୍ଟା କହେମି? ପହେଲା ଯୁଡ଼େ କହ। ହଏ। ହଁ, ହଁ। ତାରପରେ ତିନଟା କହିଦେମି। ତାପରେ ତିନଟା କହେବ। ଠିକ୍ ଅଛେ। ଆଗୋ ମାମୁ, ହେ ସାନ୍ଟାକେ ଘାଏ ଧର ସିନେ। ଦେଖୁଁ, ଛୋରାଛୋରି ଘାଏଲେ ହେଉଁ। ମାମୁ ଗୋ, ଆରେ ଶୁଣ ହେ ବିଦୁଷ, ନ ଧରିବ ଦୋଷ। ଏ ଯାହା ଗୁରୁଟୁ ଏ ସୁପକ ମୋ ପିତା, ସୁପ୍ରଭା ମୋ ମାତା, ଆଦ୍ୟ ନାମ କାନ୍ତା ମୋର। ଏ ଆଦ୍ୟ ନାମ କାନ୍ତା ମୋର ଗଲାର ମାଲି। ଏ ଆଦ୍ୟ ନାମ କାନ୍ତା ମୋର। ଏ ଆଦ୍ୟ ନାମ କାନ୍ତା ମୋର ଗଲାର ମାଲି, ଆଦ୍ୟ ନାମ କାନ୍ତା ମୋର। ଆଗୋ, ଏ ଶୁଣ ହେ ବିଦୁଷ, ନ ଧରିବ ଦୋଷ, ଯାହା ଗୁରୁଠୁ ଗୋଚର। ସୁପକ ମୋ ପିତା, ସୁପ୍ରଭା ମୋ ମାତା, ଆଦ୍ୟ ନାମ କାନ୍ତା ମୋର। ଆଦ୍ୟ ନାମ କାନ୍ତା ମୋର ଗଲାର ମାଲି, ଆଦ୍ୟ ନାମ କାନ୍ତା ମୋର। ଆଦ୍ୟ ନାମ କାନ୍ତା ମୋର ଗଲାର ମାଲି, ଆଦ୍ୟ ନାମ କାନ୍ତା ମୋର। ଯେତେବେଲେ ଦ୍ୱାପର ଯୁଗରେ ମୁଇଁ ରାଧା ରୂପରେ ଜନ୍ମ ହେଲି, ମୁଇଁ ମୋର୍ ଜନ୍ମ କାଲରେ ନା ଗୋ ମାମୁ। ଆଚ୍ଛା, ଆଚ୍ଛା। ବର୍ଚ୍ଛା ଓ ସୁନ୍ଦରୀ ଥିଲି। ଏ ବୁଆ, କେନ୍ତା ଦିଶେ? ଯେ ନା ଗୋ ମାମୁ। ଆହା। ଯେତେବେଲେ ଅସୁନ୍ଦରତା ରୂପରେ ମୁଇଁ ଜନ୍ମ ହେଲି, ବାସ୍, ବାସ୍। ମୋର୍ ଅସୁନ୍ଦରତା ରୂପକେ ଦେଖିକିରି ମୋର୍ ମାତା ପିତା କାଣା କଲେ ଜାନିଛ ଗୋ ମା? କାଣା କଲେ? ଏଡ଼କି ଅସୁନ୍ଦରୀ ଟୁକେଲଟା ଆମର୍ ଘରେ ଜନ୍ମ ହେଇଛନ୍। ଯଦି ଇ ଛୁଆକେ ଆମେ ଲୁଭେ ହେମା, ଘରେ ରଖମା ବୋଲେ, ତାହେଲେ ଆର୍ ଭି ତ ଆମର୍ ଝିଅମାନେ ଅଛନ୍। ଇ ଗୁଟେ ଛୁଆ ଲାଗି ବୋଲି ଆର୍ ବାକି ଛୁଆନକୁ କେହି ନାଇଁ ନିଅନ୍ ବୋଇଲେ, ଆହା। ଆର୍ କାଣା କଲେ ଜାନିଛ ଗୋ ମାମୁ? କାଣା କଲେ? ମାମୁ ଗୋ, ଗୁଟେ ମଞ୍ଜୁଷାଟେ ତିଆରି କଲେ। ମଞ୍ଜୁଷା ବେଲେ? ମଞ୍ଜୁଷା ବୋଲେ ଲୋ ନନୀ, ଗୁଟେ ବାକ୍ସଟେ ତିଆରି କଲେ। ଏ ବୋ, କାଏଁ ବାକ୍ସ ଲୋ? ଏ ନନୀ, ହାଁ? କାଏଁ ବାକସ ବୋଲୁଛ? ହଁ। ଗୁଟେ କାଠର ବାକ୍ସଟେ ତିଆରି କଲେ। ଛି, ଛି, ଛି। ଆର୍ ସେ ବାକସ ଭିତରେ ଗୋ ମାମୁ ଭରି ଦେଲେ। ଏ ମାମୁ। ଆର୍ କାଁ କଲେ ଜାନିଛ? ତାକର ଘରର ଲୋକ ପରେ ରଜା ଘର ଥିଲେ। ମାଗୋ, ରଜା ଘରେ ଖଜା କାଏଁ ଦୁକାନ? ହେଲେ କାଁ କରବ? କାଠର ବାକ୍ସ ବୋଲୁଛ। ଆଗୋ ମାମୁ, କରମ ଭାଗ୍ୟର ଲିଖନ କିଏ କରିପାରେ ଆନ? ଆଗୋ ମାମୁ, କର୍ମହୀନେ ନଳ ରାଜା କାଟେ ଘୋଡ଼ା ଘାସ। ଯାହାର କର୍ମ ଭାଗ୍ୟରେ ଯେତେ ଲେଖା ଅଛେ, ସେତ୍କି ହିଁ ଘଟଣା ଘଟବା। ସତେ? ଆଗୋ ମାମୁ, ମୋର୍ ତ ଭାଗ୍ୟରେ ସେଟା ଲେଖା ହେଇଛେ, ସେ ମୋର୍ ଭାଗ୍ୟ ଲେଖାକେ କିଏ ମେଟେଇ ପାରବା କେ? ଆଗୋ ମାମୁ, ସେ କାଠ ବାକ୍ସେ ଭରି ଦେଲେ, ଆର୍ ଯମୁନା ନଈରେ ଭସେଇ ଦେଲେ। ଏ ବା, ସେଥିପାଇଁ ମୁନୁଷ ମରା କର ସେମାନେ। ତାରପରେ କାଣା ହେଲା ଜାନିଛ ଗୋ ମାମୁ? କାଣା ହେଲା? ଆଗୋ ଅସୁନ୍ଦରୀ ଭାବି ତେଜ କରିବାରୁ ପଦ୍ମରେ ଲାଗିଲି ଜାଣ। ସୁପକ ମୋ ପିତା, ସୁପ୍ରଭା ମୋ ମାତା ଗୋ। ମାମୁ ଗୋ, ଅସୁନ୍ଦରୀ ଭାବି ତେଜ କରିବାରୁ ପଦ୍ମରେ ଲାଗିଲି ଜାଣ। ବୃଷଭାନୁ ବୋଲି ଚଞ୍ଚଳା ପାଲିଲେ, ସେଦିନୁ ରାଧା ମୋର ନାମ। ସେଦିନୁ ରାଧା ନାମ ଗଲାର ମାଲି। ସେଦିନୁ ରାଧା ମୋର ନାମ। ଚିହ୍ନୁ ରାଧା ମୋର ନାମ। ମାମୁଁ ଗୋ, ଏ ଯୁଗ୍ମ ଅକ୍ଷର ଯେ ନାମ ଯାହାଙ୍କର ପୁରୁଷ ଲିଙ୍ଗ ଅଟଇ। ଯୁଗ୍ମ ସଂଖ୍ୟା ଯେ ସ୍ତ୍ରୀ ଲିଙ୍ଗ ଅଟେ, ବୃନ୍ଦାବତୀ ଯେ ବୋଲାଇ। ବୃନ୍ଦାବତୀ ଯେ ବୋଲାଇ ଗୋ ଲାଲ ମାଲି, ବୃନ୍ଦାବତୀ ଯେ ବୋଲାଇ। ବୃନ୍ଦାବତୀ ଯେ ବୋଲାଇ ଗୋ ଲାଲ ମାଲି, ବୃନ୍ଦାବତୀ ଯେ ବୋଲାଇ। ମାମୁଁ ଗୋ, ଯଦି ତମକୁ ଅବିଶ୍ୱାସ ଲାଗୁଛେ, ଆଗ ଦେଖ ବ୍ୟାକରଣ ଗୁପ୍ତ ଭାଗବତ ଅବା ହରିବଂଶ ଗ୍ରନ୍ଥ। ଦୁର୍ବାସା ରାଧିକା ନାମ ଦେଇଗଲେ କହଇ ରସିକ ଠିକ। କହଇ ରସିକ ଠିକ ଗୁରୁ ମୋର, କହଇ ରସିକ ଠିକ। କହଇ ରସିକ ଠିକ ଗୁରୁ ମୋର, କହଇ ରସିକ ଠିକ। ଆଗୋ ମାମୁଁ, ହେଲା ବେଲେ ପିଲା। ହଏ। ବେଲା ତିନିଟା ରହେଲା ଯେ। ଯେ ହେଟା କହେଲେ ଯାକିରି ଗୋ ମାମୁଁ। କହବାର୍ ପଡବା। ମା ଗୋ, ଇମାନେ ଗୁଟେ ଏ ମାମୁଁ, ଢୁଲେ ଲାଗଲୁ। ନାଇଁ ହେଇପାରେ। ଥାଉ ଗୋ, ଗୁଟେ ଗେମ୍ ତ। ଯୁଦ୍ଧକେ ବାହାରିବାର ସରଲେପି ଗଲା ବେଲେ ହେବା। ଏ ମାମୁଁ ଗୋ, ମାମୁଁ ତୁମେ ବଡ଼େ ଉତ୍ପତିଆଟା। ଏ ମାମୁଁ ରେ, ଏ ମାମୁଁ ତୁଇ ବଡ଼େ ଉତ୍ପତିଆଟା। ଏ ମାମୁଁ ଗୋ, ମାମୁଁ ତୁମେ ବଡ଼େ ଉତ୍ପତିଆଟା। ଏ ମାମୁଁ ରେ, ମାମୁଁ ତୁଇ ବଡ଼େ ଉତ୍ପତିଆଟା। ଆଗୋ ମାମୁଁ। ଟୁନା ଭାଇ, ଟୁନା ଭାଇ, ଯେନ ଅଛ ଜଲଦି ଆସ। ମାମୁଁ ଗୋ, ହେଥିର୍ ଲାଗି ବୋଲି ମତେ ତମକେ ଭଲ୍ ନାଇଁ ଲାଗେ। ଏ ମାମୁଁ ଗୋ, ତମେ ବଡ଼ ଉତ୍ପତିଆଟା। ଆରେ ପାସ୍କେ ଆସିଲ ଯେନ୍ତା ବେବି କଲୁଟା। ଇମା ପାସ୍କେ ଆସିଲ ଯେନ୍ତା ବେବି କଲୁଟା। ଏ ମାମୁଁ ଗୋ, ମାମୁଁ ତମେ ବଡ଼ ଉତ୍ପତିଆଟା। ଏ ମାମୁଁ। ଝିଅଟା ହେତା ଯେନ୍ତା ଫେଭିକଲ ମୋଟା। ଆରେ ପାକିଆ ଝିଅଟା ହେତା ଯେନ୍ତା ଫେଭିକଲ ମୋଟା। ଏ ମାମୁଁ ଗୋ, ମାମୁଁ ତମେ ବଡ଼ ଉତ୍ପାତିଆଟା, ବଡ଼ ଉତ୍ପାତିଆଟା। ଆଗୋ ମାମୁଁ, ମାମୁଁ ଗୋ।